እውነት ወላሂ በእኛም ተናዳችሁብን ከሆነ በእውነት ይቅርታ። ወላሂ ኢፈማ ኢፈማ ጉዳት ሲጋፈን ኢፈማ ጉዳን ጠይቃችኋል። ጓር በጮፍ ካብንቶ ተፈርዶ ተከና ሁን ተከሰኒ ይቱራ እስሊለይ እስሊት በለስኔት እንጅራ አብዲ ፊ ሙስጣፋ አለ ሆኖ እስሊት በለስኔት እንጅራ ይቱራ አራሞ አከሲን አርገተኒት ይቱራ ከለቲ ዳናሞ አብዲ ፊ ሙስጣፋ ይቱራ ከለቲ እስን ፉንዶረ ከሰኒት ይቱራ ኢሳን ኢፈማ ጋፈ ይቱራ ሆኖ ሰረት ያርገምኔ አስማን ጓር በጮዳ ሙስጣፋን እስሊት በለሴ ማነከነት ተገርተ እስቲ ከሱ ከናፍ ማነከነ እስቲ ከሱ ከናፍ ማነከነ ሩፍቴ ከባጃ ሲዳቡ ከናስ አብዲኒ ለአስማን ይቹዳ ኢሳን ፍዴ ማነከነ ሩፍቴ ኢሳ ወጂና ከሲ እስቲ ከሱ ከናኑ ዶጎራ እስቲ ከባኑ እስቲ በለሴ ሀቀኑ ራገብደኒ ካራ በርባደኒ ዋን በርባደኒ አገርተ ኑትጋ ንጠረበቹ ደንዴተሪ ሲኒፋሞ ዲፋማ ንጋፈቹ ዲፋማ ሲንጋፈቻ ጅራ ዲፋማ ካኑ ራፈተኒ አካ አስማን ይፈምኑ ጎታን ከበጃቢ ሲንጋ ሰላም አለይኩም ወራህመቱላሂ ወበረካቱ ወርደፍቱ ታገኛ ቢከብልን ታገኛ ከምጅርቱ እንሂ አልহামዱሊላህ ስነከም ድርተል ካለሳስ እንደለግነ ቪዲዮ ነቲን አተመቸኝ ነቲን ነምጆኔ ቪዲዮ እንደለግነ ከናፉ አከም ድርተን እንዴት ናችሁ ሰላም ናችሁ ሚያደና አልহামዱሊላህ السلام عليكم ورحمه الله وبركاته كمين توتا في اوردر توتا امر دوانتو بكمين تو نغير ربي بكم سنجر تنيت سنا قبو سنينجنا ايغان كمين توتا في اوردر توتا كينا حرس دي بي رنيت انجرا ما دي بي هنو تنجچون كيسانين اورا موغا اكوما كوبتا قبو قبدني تيغا وان كيس جيروس كوبا قبدن جنن يانا حرس امو انا فمردا اسرت رفني وان توكو قبدني سنين رفني چولا انس ما نجچون كيسانين اورا مو اكوما بيتني تيغا انا في مصطفى جدو وان جيرو كوبا قبدني ሐራስ ኡርዱዋ ባይነት ቃቃቲን ትርቴ ኡመታ ካናና ከይ ወርጎታ ሀጣ ማነከሰት ለጀቹዳ ወሪት ቃቃቲን ትርሬ ማነከሰት ለወሪት ቃቃቲን ትርሬ ቹዳ ማነረቲ ሰበባ ካና ሙስጣፋ ከስብሪ ሰነበቲ ቹዳ ኦልባፍሬ ዱበቹዋራ ኑ ማለይ ማነከሰት ወሪት ቃቃቲን ሲቂ ማጅራ ወሪት ዱበቹ ኒ ማጅራ ሀቶ አሞቱ አንለ የሮ አሪን ስነራጋልተቲካ ሐረግበ ቪዲዮ እሲ ወሊ ማሬ እሲ ሲምብራንገ ወራ ሩፍኔቹራ እንሲቹራ ዱጋር ቢልበቹዳ ካበይቶ ታፈር ተተከና ኑቲጋ ድራ ሙስጣፋ ማነከነ ዱፌ አብዲ ማነከነ ሙስጣፋ ግዴር ቢሰልለ አራራ ቢደኒ ፊደሰልለ ይሮ ሄዱ አሪን ሄዱ ዋነት ጀርቱ ቢቹዳ ዋን ሄዱ አሪት ድሬ ባሪን ሱኑና ራሂንጋ ለዋን ታይቢ ኡፉምቤ ቢቹዳ ኒፈምና ራታቲ ኡፉምቤ ኩዋን ሰሩን ደገንዳ ለጌቹዳ አቺያስ ኢዮታነ ጥክሾን ተጀዴት እንጀ ጥቆሴናይ አማ አሞቱ ጥቆነት ደጋይ ማለት ጋብሰን ፉዩኩ መንጋብቹ ወርበቹራ ካናፍ ሐራማጀቹ ፍይፍተንካ ዮካኘተንታቲ ወርበቹራ ብኑቲ አብዲቲ ሙስጣፋለ አሰረጥ ያከሲናል ገተነት ዲፈመጋፍቹራ ፈሰረጥ አርገምነ ኡሙሪታጅስካ አሱማን ጉያ ሰነግረ ይርቲ ጉያ ሰነግረ ይርቲ ቹራ ማሊፍ ትጫልስተ ጉያ ሲ ኢኒሲ ኢሳከስ ወሩሳ ማሊፍ ጫልጀተ ሲ ቪሲ ሊሌ ወርክ ጦይተኒ ዋንጀሩ ኮመንት ይችላል ያደሉ ከነ ተርታጀቹራ ጓርበቹራ ባኒ እዚት ለመረዳት ይሞን ሰንከወደ እሲንስ ሆም ነማል ቀብዲ ፍራናሮ ኮንደንደነ ዮሃኒ ሰደይ የለት እሲን ረፈተ ተርታጀቹራ አጂያ ሰሞቱ ካሜራ ድረት ለወት ተርበቹር ባኑ ማለት ማና ከሰት ያ እኒ መጅራ ወለት ቃቤት ከነ ይወጅራ የቹራ ካና ፈርአ ሞቱ አሰረት ወን ዱፍነ የቹራ ሙስጣፋ ቢአብዲ ለ አስማን ወርደቶ ተከነነ የቹራ ሁንደ ከነ ይወር ሙፈቲነ ዲንጀነ አስማን ዲፋ መጋፈ ቹራ አሰረት አርገምነ ሲንጀቹ ወርባዳ አስማን መህ ወርቲ አይዋ ካን ኢሳ ካሪጅ ሁንዱማ ዱጉማ ወላሂ አና አይበል ኢሳዮ ቀባቴ አና የዛ ካን ካሊድ ሙስጣፋ ጋቱምስ ሲላሲ ዲቪ እኔ መልሽ የላችኋለሁ ባለፈው ቪዲዮ ላይ ማለት ነው ኦጋይሳ ቱሜ ወላይ ኒ ሪፈደ ካላስ ሪፈደ እንጅራኒ ነማ ቱሙ ወላይ ቢው ጓታ ታቁኛላችሁ ሲላል እኔ በቃ እኔ ለምን እኔም ደም ንዴት አራናቲ እንዴት ስላለብኝ እሱ ሲመታው ቦቦስ በቃ ድንገጣ ላይ በቃ የሆነ ስሜት በቃ ተሰማ የሆነ በቃ የሆነ ድንገጣ ማለት ነው እና እኔ አጥፋት ካለኝም ዳውቱታ ህያ ኢፈማ ጆጅራ ጥፋት ይወቀባቴ ዲፋማ አና ካላስ አሙማ ዱራን ሙስጣፋፊ ካሊድ ኦጋ ወለለን ሁንዱማ ካላስ ኦጋ ካሊድ ሙስጣፋ ቀበቴ ኦጋ ቱኑስ አኔ ካላስ እኔ በዚህ ላይ ናድኩቤ ረፌ ካላስ ረፌ ጅራ ሀታ ለፋ ካውን ደደቤ እንጅራ ከናፉ ቁባንን ቀባበስ ቪዲዮንስ ደለጉ ካላስ ዲሴ ካላስ ደደቤና እና ሁሉ ነገር እየሰማን አሁንም እንደዚህ ሙስጣፋ
dhiifamaa jee mana keenya soggaa dhufe anan fedhu araaramus wallaayi daawwattoota kiyya ana isaan urjii fi mustaafaanis kalas wallaayi inni bayyaa lubbatu danuu fagaadhee isaanis fagaatanii achuma bakka isaa jiraatan haa jiraatanii je'ee malee kalas yaani dazi biyyee alkuun. Inni raaq maaltu qonjoo nagar na inni mataaraku maal na xalaam wallaayi inni araaramus har'as booraan adiidhaan inni araarama bas araarame boodaamu mushaakilinii dhufti amma kunooti urjii fi mustaafaa wallalanii maashaalaa kana wal araaramsuu jiran waan anaan sodaatee dhufee kunooti yaani farraa'uu ta'uun maxxa bannastu laayi maal na alhamdulillah mishi baneelaa hin daa'imataan ji. እና እኔ መታረቅ ወላሂ ወዳውቶታ ግያ እኔ ለምን አታረቅሽ ካላችሁኝ እኔ ዲፋማ ግን እኔ አልፈለኩም እኔ በቃ ያኔ ካላሰነን ፈዱ ካላሰ ያኔ ኢሳን አማስ ትብክ ኢሳኒ እንዱሙ ጄ እሶዳዴ ትግሴ ከናፉ አና አትራ ኢሳኒ ረሃፉና ወያ እንጄ መለይ እኔ መታረቁን እኔ በጣም ደስ ነው የሚለው ይታረቀን እኔ ፈራሁ ነው ማለት ሶዳዴ ያዳውቶታ ግያ egaa kabajamtoota fi hordoftoota keenyaaf mesiin jedhaa jirtutti egaa wanni nuti Mustaafaadhaan gaafsa illee walitti araaramuu dhabnee fi isaan waan qofa qabnuu fi waan isaan beekuu fi kanaaf malee ani gaafsa illee isa quban qabu goofa isa gaafa Mustaafaa fi Abdii illee waldhabeetiin Kaalidii fi Mustaafaa waldhabee turan illee ana rukkubee ciisee ture viidiyoo iyyuu hin dandeenye hanga isaan akkas wal godhatanii jechaa jirti egaa akkuma isin quba qabdan duwwaa dubbachuudhaaf sirriidha gaafsa isiinis dhukkubsattee ciisuu turte achi as ammoo gaafa gaafni isiin ol baatee dubbatteyyuu jechuudha gaafa abdiin araaraaf mana keenna jara fidisaniyyuu dhugaa dubbachuuf namni lola jaalatullee hin jiru dhugaa dubbachuuf aariidhuma isaan san hunda nu godhanittu kana hundaan nu ga'e isiin illee aariidha qabdi ammallee ammoo walitti araaramnee mashaakila walitti godhuu irraa walitti deebisuu irraa ammas isaanis bakkuma jiranii haa jiraatanii nullee bakkuma jirrutti jiraannaa waan jedhu nuuf kaafti jechuudha warri isin hin galini. Kanaaf jechuudha dhugaa dubbachuuf nullee har'aan mootu wanni gaarii dubbachiise ammoo waan dhugaa dubbachuudhaaf Mustaafaan nuti sitti balleesse mana keenyatti agartee si xiqqeessuu kennaaf mana keenya dhuftee kabajaa si dhabuu kennaas abdiinillee asumaan jechuudha isaan fiddee mana keenya dhuftee isaan wajjin akkasii si xiqqeessuu kenna nuti dogoggora sitti qabaa nuti sitti balleesse haqa nurraa qabdanii karaa barbaadanii waan barbaadaniin agartee nuti qalabachuu dandeettanii isiniif ammoo. Dhiifama nu gaafachuu dhiifama isin gaafachaa jirra dhiifama kan nurraa fudhatanii akka asumaan dhiifama nuuf gootaan kabajaa fi isin gaafanna jechuudha kabajamtoota hordoftoonni kennanne warroonni walitti araaramaa jettanii yaada keessan nu qoodaa jirtan jechuudha kunu yaada keessan fudhannee gaaf dura aariin nurra jira aarii jechuun nurra jira waan ta'eef dhagahuu dhabne jechuudha akka nama dhageenyee fi narginetti usne. Har'a ammoo oguu aariin teenya nurraa galteetiin hin jette asumaan kunoo yaamicha isin nu godhaa jirtan kabajnee asirratti argamnee isaan dhiifama gaafachaa jirraa jechuudha. Kanaaf hundi keessaniyyuu asumaan warri agartaniiti ni yaada deeggarsaa nuuf kennaa jirtanii warri araaramaa walitti araara buusaa dhagaa buusaa jechaa jirtanillee hundi keessanuu dhufnee araara buusuudhaaf isiniin jenna. አሁን አልሐምዱሊላ አሁን በቃ እኔ እንዴት አሁን ካል በጣም የሚበሳጨው ከእኔ ነው በጣም የሚበሳጨው አንድ ነገር እንትን ካለ በቃ የሆነ አይችልም እኔ እኳ ሁሉን ነገር ይችላሉ አልሐምዱሊላ አሁን ትንሽ እየመከርኩትም በቃ የሆነ አዲ ነው በቃ ያለፈ ከንደርቤ ደርቤ ጅራ ካላስ አማ ጄ ካልድ ካላስ እንደንደው አሬ እንደንደው እኔ እንደንዳ ያኔ ሁሉን ነገር እኔ ይችላለሁ ቋቋማለሁ እሱ ግን አይችልም እና አሁን ትንሽ የገባውን እንትን መከረኩት ገባው አሁን እንሻላ አላህ ካለ ከአላህ ጋራ እንሻላ እኔ አብዲንም ይቅርታ እንላለን ሙስጠፋንም ይቅርታ እንላለን እነሱም አብዲን በእኛም ለፍቷል ታረቁ እያለ ስንት ነገር በእኛም እጭ ቀርጓል ልጃችንም ተሰርቆ መልሶልናል ይህን ሁሉ ገለታ ለአብዲ አላህ ይክበረው ነው የምለው እና እንደዛም ብስጭት ስላረግ ነው አብዲንም ያኔ ከላስ ይቅርታ አብዲ ይቅርታ እንለዋለን ሙስጠፋም ጥፋቱን አምኗን ጥፋቱን ካሊድ መምታቱንም አምኗል ሁሉ ነገር ይቅርታ ብሏል ሙስጠፋ ለነሱ እኛ ጋር ቤት መጥቶ እግሩ ወርቆ ለነሱ ካሊድን ከደቴ ቱሪ ያኔ አራራማ እንታረቅ እና እርቅ እናውርድ ብሎ መጥቶ ነበር
እኛ ሁሉንም እምቢ ብለን እምቢ ጀኔ ዴቪስኒ አካሉማ ካልቱሜ ቦታሞ ውጫክ እያናዳ ፍዳታኒ ኑማ ናመራች ሰኒ አልሐምዱሊላ ሙሼ ሄሳ ደርቤ ደርቤ ጅራ ሙስጠፋፊ ካልጂ ሙስጠፋፊ አብዲ ኢንሻአላ ካላህ ጋር እናንተም ዱዓ አርጉልን። እኛ ከራስ እውነት በእውነት አስጠልቶናል ይሄ ነገር ይሄን ቪዲዮ መስራት ማለት ነውና ይቅርታ እንላቸዋለን፣ ይቅርታችንን እንመልሳቸዋለን። እና ካሊድም አሁን እንደዚህ ያ ሁሉ ነገር ያሳለፈው አሁን እንቢ ያለው ተናዶ ነው። በእውነት ስራም ስለላለው በዚህ ላይ ብዙ ነገር እያሳለፈ ስለሆነ ብስጭት ስላለበት አሁን ትንሽ ስራም አልሐምዱሊላህ ስራም የሆነ ስራ ግንፋል ትንሽ ስራ ያኔ አልሐምዱሊላህ ምሽ ያኔ ትንሽ ንዴቱን ትቷል። ይታር እንታረቃለን አላህ ካለ ነው የምላችሁ። እና ታከናቴ ልጅና ከወይም ተታፊ ወርደቶ ተከነጋ ሀረቃናፊ እንስምብረ ኩነቲ ጅራ አኩምስ ንርገት ትጋ ኢንሻአላህ አሞ ሙስጠፋ ብረረቄ አብዲ ብረስ ለቀይ መናይሳት ቲ ሙስጠፋ ብረስ ለቀይ ኢንሻአላህ አክሽ ንርገት ቲ ቪዲዮ ሲ ተረጋት እንደ ቹራ ቻናል ከየሩ ሩድዋን ተብረቲ ሲ ለገት ዲሳ የቹዳ ሀላራ ካሴ የቹዳ ብሩራ ካሴ ሳንድረ ለቀቲን ዲፈሚሳን ጋፈጃ ኢንስምብራን ጋ የቹዳ ቪዲዮ አኩምሳ አኩማ አርገተኒንጋ ወዋል ሳና እንጀላናት ያራረመኒ ፊ ህና ሀየመኒ ፊና ሀየመኒ ለጭራራው ለነሰኒ ሰንራ ካንካ ያሞቶ ጋፋ ኢሳና ሀየመኒ ካላስኒ ያራረምና ራራው ፉና እንጀላን አስ ኡምር ዱዋን ብረለ ፊዴ ማና ኢሳ ማና አኪየለ ፊዴ ይቹራ አስቲ አፈራ ነጋ አፈራ ጋሪ ወይ ወዴቲን አከስቲ ኢሳን ኦሊናስ ፊ አስቲ አራረምና አራራ ፉፍኔ አከቲ ወዲ አራረም ኡካን ኢሲንጋሲ ኑታ አይቹራ ካናፍ ወን የነ እንጅሩጋ እስኒል ያሱማ እንዲ ፈሙጉዳ ዶክተር ከነ ወረን እንተጣይ በጣም እውነት ወላይ በእኛም ተበሳጭተን አዳችሁብን ከሆነ በእውነት ይቅርታ ወላይ ይፈማ ይፈማ ጉዳት ይጋፋን ይፈማ ጉዳን ጠይቃችኋለን። ያን ጥፋት ካለን ያን ጥፋት አጥፍተናል ይፈማ ጉዳን ይጋፋና ዳውቱ ታክያ እኔ እንደዚህ ታረቁ ለምን እንዴት ያውነት አላችሁ የሰው ልጅ እኮ በጣም ደግ ነገር ነውና እኛም ደግሞ ለምን እንዴት ስላለብን በእውነት እነሱም ደግሞ ያያያችሁ ነው ላሉ ጅርተን ይብሪ ቪዲዮ ኡርጂንስ ኩናቲ ኢሳ ሙስጠፋ ወጅን አብዲ ወጅን ኩናቲ አጋይታቸው እነሱ ሁለቱን እሷ ይሄው ካላስ ለብቻ ሆና ቪዲዮ እንደዚህ እንትን ይያለች ነው ቪዲዮ አይዋ ሲን ላሶፊ ጋር ተደብዲ ማለት ነው እና እሷ አትታመን ማንንም ሰው የሚታመን የለም በቃ ምናምን ሰው ስላጣን ነው እንደዛ እንታረቀም ያለው እና ዲፋማ አንም እንላችሁ አይዋ ከሲጀቹ ዳር ተገርቴ ኮኖ ሙስጠፋ ንል ያገርቴ አስማኘቹ ዳ ያ ዮር አገሴት እንጀቴ እንተለሰ ነገርቴ አናት ሲዱራ በካ አናት ሲዱራ ወሊን ኦሊገ ዲፊጋት እንትሬቹ ዳ አንም ለጎጎራን ሰበባ እሲቲን አብዲላ ወላ ቤት እንትሬ ከአጋብ ሰልሌ አካናብ ሲሌ ወላም ጋ እሲን ወደየቹ ዳ ሐራሙ ዴቢቴ ኮኖ አካሚ ሙጫ ካለት ሲከኒታ ትከኒታ ፊዩ ኮኖ ሲትለ ገረገልቴ አናሌ ካንብሲን ሲሌ አብዲለ ሶናንብሲን ቹጋ ሁንደ ከነ ሚዲያ አረት ባርቴ መቃ አዳዳኑ ዋስቴ መቃ ዳላኑ ዋስቴ አካሲቲ አረባን ዋን ሲላ ኢልሞን ዳላ ኢንዱበን ዋን ሲላ ኢልመዲ ዳላ ሚቲ መዲራ ኢልመዲራ ቲ ሚን መዳላ ራዩን ኤገምነ አረባ ጋይስ ጎውሰኒ ነው አረሳ ከንጀርቶ ቹዳ ሰበቡ ሙጫ ከየዴ ቢፍቴት የቹዳ አቲገረ ተውቢ ኡፋዱ ሙጫ ከየዋና ዲፍቴ ሐራሙ ገረተ ከ ሲገቹዳ መሰረት ያገመየ ቹዳ እሲና ሞ ካናገርቴ ሙጫ ከየጋፋ ድሮ ቀብሰን ለቹዳ ሙጫ ሰለፈራ ሐርክ ሲጀቴቲን ድበታ ተፍቴ ቹዳ ጀቺ ሲኘት ያመለ ገራ ከሰኑን በዱ የቹዳ ቁበቀምና አታሞ ጀቺ ሲዘን ዳገው አፕዴቲን ሙጫ ከየና ዴሊሱ ከቲፍ ድጋራ ተውሚ ኡፋዱ ካበጀኒ ሲጀቹ ባርባዳ አሱማራ ሞቶ ባቲክ የከስቲ በለሴ ቢሌ አሱመራን ከለሰራዮ ካራርክ ተታቴ ዲፋም ሲንጀላ ኢንሻአላህ ሞቶ ጉያ ተኮ ወልብረቴ እኔ ባክተኮ ተያገርቴ ዲፋም ከስጋ ፈጡታ አይቹራ ከበጀንቶ ታፈርዶቶ ተከና ይችላል ያቹማን ኦባ ቀብደኒ ሁንዳዩ ዱአይን ወራ ኢንሻአላህ ከረቢ ነገር ሁሴ ወልትን ወራ ራሱ ነገር ሁሳ ነገር ከሩሁሱ ዱአይን ወራ ሲንጀና አራፍ ቪዲዮ ከባብሉ ተነቀበነ ሲኒብነ ይቹራ የሮ ብራሞ ቪዲዮ ብራ ከባነ ሲኒብያና አመሰቶ السلام عليكم ورحمة الله وبركاته.